ܦܪ̈ܓܢܐ ܡܝܩܪ̈ܐ، ܟܠܢ ܥܡܝܟܘܢ ܩܐ ܚܪܬܐ ܒܛܝܒܘ ܦܠܫ، ܗܢܝ ܝܕܥ ܒܐܢܝ ܓܠܒܐ ܗܘܢ تقريبا ܝܥܢܝ ܦܐܫ standard، ܟܠ ܝܘܡܘ ܟܘܐ ܡܕܐ ܒܓܘܙܪܬܘ حضور ܕܘ ܥܡܝܕܢ، ܘܟܘ ܡܬܗܙܡ ܥܠܝܡ̈ܐ ܥܠܝܡܘܬܐ، ܐܘܥܕܘ ܐܘ ܚܪܘܝܘ ܕܗܘܝ ܚܕܘ ܥܠܝܡܬܘ ܒ19 ܫܢ̈ܐ، ܐܢܕܝ ܣܐ ܠܝܦܐ ܓܠܝܦܐ ܝܕܐ، ܕܟܬܢܐ ܡܨܪܐ ܠܝܦܐ ܓܐ، ܝܦܐ ܓܐ، ܕܟܬܝܘ ܡܨܪܬܘ ܐܠܗ، ܝܥܢܝ ܐܘ ܕܪܘܥܘ ܕܢܝܫܐ، ܡܗܙܡܐ ܚܕܘ ܥܠܝܡܬܘ ܣܘܪܝܝܬܘ ܒ19 ܫܢ̈ܐ ܒܩܡܫܠܘ. ܐܝܟܘ، ܐܝܡܐ، ܩܝܘ ܘܐܝ ܥܠܬܘ ܡܢܝܘ، ܗܢܝ ܟܠܗ ܐܘ ܚܒܪܝܕܢ ܐܘ ܫܡܥܢ ܗܘܝ ܠܗ ܣܘܪܐ ܥܡܝܩܪܬܘ ܕܝ ܥܠܝܡܬܬܐ، ܐܘܥܕܘ ܟܠܐ ܥܡܝܢܐ، ܡܚܟܐ ܠܢ ܡܢܝܘ ܝܙܒܘܬܘ. ܫܡܥܢ، ܟܝܒܘܟ ܡܥܒܪܬ ܠܢ ܒܙܥܪܝܘܬܐ ܐܝ ܥܠܝܡܬܬܐ 19 ܫܢ̈ܐ ܩܝܘ ܡܗܙܡܐ ܠܗ ܠܟܘܪܡܢܓ. ܥܠܝܡܬܬܐ ܕܥܡܪܐ 19 ܫܢ̈ܐ، ܡܘܠܘܕܘ ܕ2003، ܝܪܚܘ ܕ1، ܣܡܝܪܐ ܚܦܨܘܢܘ ܐܫܡܐ، ܩܪܒܘ ܠܗ ܘܪܩܝܕܐ ܠܓܢ ܥܘܕܘ ܒܚܕ ܡܦܪܥܐ ܕܡܕܒܪܢܘܬܘ ܝܘܬܝܬܘ، ܗܝ ܕܓܒܘ ܕمرور ܟܡܝܠܗ ܛܡܘ ܕtraffic ܝܥܢܝ. ܩܪܒܘ ܠܗ ܘܪܩܝܕܐ ܘܢܛܝܠܘ ܕܡܕܥܪܝ ܥܠ ܚܒܪܘ، 1 ܒܝܪܚܘ ܕܛܒܚ، ܝܪܚܢܘ ܕܐܘܒ، ܡܫܕܪܝ ܒܬܪܐ أسايش ܕܢܝܫܐ، ܟܡܝܠܢܐ أسايش الجزيرة، ܝܥܢܝ YPJ، ܟܡܫܕܪܝ ܒܬܪܐ ܘܟܡܝܠܗ ܬܚ ܠܓܢ ܐܡܛܝ ܐܘ ܘܪܩܝܕܚ ܘܣܗܕܘܬܝܕܚ ܘܒܡܕܘܢܐ ܕܟܬܠܚ، ܘܠܓܢ ܗܪܓܝܢܐ ܐܝܟܢܝܘܬܝܕܚ ܐܝ ܙܐ ܟܡܥܒܕܝܢܐ ܠܚ ܘܠܐ ܠܘ ܝܥܢܝ. ܐܒܪܬܘ ܦܨܝܚܘ ܥܠ ܛܝܒܢܘ ܘܛܥܢ ܠܗ ܪܘܚܐ ܕܠܘ ܡܕܡܘ حتى ܠܒܒܘ، ܟܛܥܢܘ ܪܘܚܐ ܘܟܙܝܘ ܠܓܒܝܗ، ܟܙܝܘ ܠܓܒܝܗ ܡܪܟܐ ܒܩܡܫܠܘ طبعا، ܘܟܡܘܣܟܝܠܗ ܘܡܚܕ ܒܝܪܚܘ ܗܘܠ ܐܕܝܘܡܐ، ܐܕܝܘܡܐ 11 ܒܝܪܚܘ، ܗܢܝ 11 ܝܘܡܐ ܦܐܬ، ܘܗܝܐ ܓܒܝܗ ܝܘ، ܘܠܐ ܟܛܘܪܢ ܠܘ ܐܝܩܪܬܝܕܐ ܕܚܙܝܘ ܠܗ، ܘܡܩܡܐ ܐܝܩܪܬܝܕܐ ܟܡܫܝܠܝ ܐܥܠܗ، ܠܐ ܟܡܕܥܪܝ ܐܥܠܝܗ. ܫܘܠܐ ܛܡܘ ܠܐ ܟܠܝ، طبعا ܐܝܩܪܬܝܕܐ ܟܠܘܙܡ ܡܘܕܥܝܢܐ إنه ܒܒܝܕܐ، ܡܝܩܪܘ ܓܒܝ ܚܦܨܘܢܘ، ܟܬܝܘ ܬܚܠܘܦܘ ܕܪܝܫܘܢܘ ܕܐܟܕܝܡܝܐ ܕܐܓܐ ܒܛܪܘܣ، ܘܗܘ ܝܘܣܢܐ ܡܫܠܘ ܕܐܗ ܣܘܪܐ ܒܝܢ ܕܣܘܬܘܪܘ ܕܥܠܝܡܝܕܢ ܕܘܣܛܐ، ܣܘܬܘܪܝܕܢ ܥܡ ܡܕܒܪܢܘܬܘ ܝܘܬܝܬܘ. ܗܢܘ ܝܕܝܥܘ ܝܘ، ܘܡܩܡ ܙܒܢܘ ܩܪܝܒܘ ܣܬܢܐ ܐܡܛܝܘ ܠܢ ܐܨܒܘܬܘ ܕܐܟܕܝܡܝܐ ܕܐܓܐ ܒܛܪܘܣ، ܘܐܝ ܕܪܒܘ ܐܒܝܥܝ ܕܡܝܕܝ ܠܗ ܘܕܡܚܬܝ ܐܝܕܝܗ ܐܥܠܗ ܡܕܒܪܢܘܬܘ ܝܘܬܝܬܘ، ܥܠ ܕܪܒܘ ܕܚܝܠܘܬܐ ܕقسد ܘأسايش ܘܕܘܪܘܢܝܐ ܥܡܝܗ. ܘܡܪܠܢ ܣܬܢܐ إنه ܩܐܡܝ ܟܠܢ ܦܘܬܝܗ ܘܡܟܫܬܚܢܗ ܘܣܡܗ ܗܘܚܐ ܘܒܬܪ ܐܬܢ ܒܚܝܠܘ ܘܒܙܝܢܘ ܘܡܘܕܠܗ. ܒܬܪ ܡܐ ܡܛܡܛܐ ܛܝܒܘ ܠضابط الارتباط ܕܟܬܝܘ ܒܓܘܙܪܬܘ، ܗܘ ܗܢܘ ضابط ܝܘ، جنرال ܝܘ، ܟܡܨܪ ܡܕܒܪܢܘܬܘ ܝܘܬܝܬܘ، قسد، دفاع وطني ܕܟܝܬܘ ܛܡܘ ܥܡ ܫܠܛܘܢܘܬܘ ܒܕܪܡܣܘܩ ܥܡ ܓܝܣܘ ܕܣܘܪܝܐ. ܘالدفاع الوطني ܚܕ ܡܐ ܟܕܥܝܢܐ ܣܘܬܘܪܘ ܕܥܠܝܡܝܕܢ ܕܩܡܫܠܘ ܒدفاع وطني ܝܘ. ܘܐܟܕܝܡܝܐ ܕܐܓܐ ܒܛܪܘܣ، ܕܟܝܬ ܐܝ ܒܩܪܝܒܘ ܕ13 ܥܠܝܡ̈ܐ، ܗܢܐ ܦܘܠܚ̈ܐ ܝܢܐ ܒܓܝܣܘ ܕܣܘܪܝܐ، ܒܣ ܗܢܐ ܣܬܢܐ ܒܥܝܢ ܕܙܒܢܘ ܦܘܠܚ̈ܐ ܝܢܐ ܒܐܟܕܝܡܝܐ ܕܐܓܐ ܒܛܪܘܣ. ܢܩܐ ܕܡܛܝ ܛܝܒܘ ܐܠܗ، ܚܨܠܗ ܚܝܘܨܝܕܐ ܘܛܪܝܠܢ ܐܡ ܐܟܕܝܡܝܐ ܒܬܪ ܡܐ ܡܚܬܐ ܐܝܕܐ ܠܥܝܕܘ ܐܥܠܗ ܠܙܒܢܘ ܕܬܪܝ ܬܠܬ ܝܘܡܐ، ܡܕܥܪܘܢ ܠܗ ܒܬܪ ܡܐ ܡܚܪܘܐ ܘܓܢܘܐ ܓܠܒܐ ܡܕܘܢܐ ܡܝܢܐ. ܕܥܝܪܘ ܠܐܟܕܝܡܝܐ ܠܡܘܪܝܕܐ، ܠܢܘܫܐ ܕܟܡܩܝܡܝ ܠܗ، حتى ولو ܐܚܣܝܘ ܠܬ ܗܘܐ ܪܕܝܘ ܥܠ ܕܥܘܪܝܕܐ ܟܡܚܘܐ، لأنه ܗܘ ܐܒܥܘ ܕܡܝܫܚܠܦܘܐ ܚܕ ܡܐ ܡܪܠܗ ܠܥܠܝܡ̈ܐ. ܐܘ ܦܪܨܘܦܘ ܕܟܬܘܐ ܒܐܗ ܣܘܪܢܝ ܟܠܗ ܟܡܫܓܠ ܥܡ ضابط الارتباط ܘܥܡ ܚܣܝܘ، ܗܢܝ ܗܘ ܒܒܘ ܕܒܪܬܬܐ ܝܘ ܕܟܬܝܘ ܓܒܝ ܚܦܨܘܢܘ. ܒܣ ܐܝ ܥܠܬܘ ܡܢܝܘ، ܝܥܢܝ، ܥܠ ܕܟܬܝܘ ܐܘ ܓܒܝ ܬܡܘ، ܝܥܢܝ، ܟܦܐ ܗܘܚܐ ܚܕ ܬܗܙܝܡܘ ܡܣܬܥܡܠܝ ܐܝ ܒܪܬܘ ܡܩܒܠ ܕܝܕܗ ܝܘ، ܕܣܘܟܪܝ ܦܝܡܐ ܝܘ، ܙܒܛܝ ܡܨܪܝ ܕܘܬܐ ܝܘ، ܡܢܝܘ؟ ܒܣ ܫܘܠܐ ܕܡܫܝܠܗ إنه ܐܒܥܢܘ ܕܡܚܬܢܘ، ܚܕ ܡܐ ܟܡܝ ܒܣܬܪܘܝܘܬܘ، background ܕܬܫܥܝܬܘ ܡܢܝܘ ܕܒܒܘ ܗܢܝ، ܠܓܢ ܡܚܘܐ إنه ܐܒܪܬܘ ܠܬܠܗ ܐܝ ܣܘܪܐ ܥܡ ܢܘܫܘ ܡܕܐ ܕܝܕܝܥܘ ܐܥܠܗ، ܒܒܝܬܝܕܐ ܠܥܒܘܕܝܕܐ ܘܐܒܝܥܘ ܕܥܒܕܘ ܥܒܘܕܘ ܒܣ ܠܓܢ ܠܦܝܫܘ ܝܬܘܬܘ ܝܥܢܝ، ܠܐ ܐܒܝܥܘ ܕܥܒܕܐ ܗܘܝ ܥܡܪܐ 19 ܫܢ̈ܐ. ܘܡܢܣܐ ܠܗ ܕܥܘܕܘ، ܗܢܐ ܡܣܬܓܢ ܠܗ ܐܡ ܥܕܢܘ، ܘܢܩܐ ܕܐܬܝܘ ܠܓܒܝܗ ܡܣܟܠ ܠܗ. ܢܩܐ ܕܒܒܘ ܘܢܘ ܫܝܕܐ ܦܐܫ ܟܡܫܝܠܝ ܐܥܠܗ، ܘܡܛܢ ܒܐܘܪܚܘ ܠܘ ܪܫܡܘܝܘ ܟܕ ܡܐܡܪ ܠܝ ܗܝܐ، طبعا ܐܘܕܘ ܟܕ ܡܪܢܘ ܥܡܢ ܘܥܡܢ ܡܫܓܠܐ، ܒܣ ܗܘܠ ܡܐ ܡܛܝ ܠܢ ܛܝܒܘ ܣܬܢܐ ܒܐܘܪܚܘ ܠܘ ܪܫܡܘܝܘ ܣܬܢܐ، إنه ܐ ܬܗܡܐ ܕܝܕܐ، ܐ ܦܘܕܘ ܕܣܡܠܗ ܟܕܡܐ ܟܡܝ ܡܕܒܪܢܘܬܘ ܝܘܬܝܬܘ ܐܘ ܐܣܝܫ ܕܐܢ ܢܝܫܐ، ܟܡܝ إنه ܗܝܐ ܥܒܕ ܠܗ ܟܡܝ عمالة، عمالة يعني ܥܒܕ ܠܗ ܥܡ ܚܝܠܘ̈ܬܐ، مقابل ܕܚܝܠܘ̈ܬܐ ܕܡܕܒܪܢܘܬܘ ܝܘܬܝܬܘ، ܐܢ ܟܬܝܘ ܐܣܝܫ، ܐܢ ܟܬܝܘ ܡܕܒܪܢܘܬܘ، ܐܢ ܟܬܝܘ SDF، قسد، قوات سوريا الديمقراطية، مقابل ܕܬܝܘ، ܘܡܘܚܐ ܗܢܐ ܡܕܘܠܗ. ܦܐ ܬܗܡܐ ܕܝܕܐ إنه ܗܝܐ عمالة ܝܘ. ܥܝܢ ܕܬܗܡܐ ܕܐܬܝܘܐ ܠܥܠܝܡܬܘ ܕܡܕܘܠܢ ܒܕܝܪܝܟ ܪܫܐ. ܐܝ ܪܫܐ ܣܬܐ ܥܝܢܝ، يعني، ܟܘ ܫܘܓܠܬ ܥܡ ܚܝܠܐ ܒܪܘܝܐ، ܥܡܢ ܟܘ ܫܘܓܠܘ؟ ܐܝ، ܥܝܢ ܕܬܗܡܐ ܝܘ ܐܘܥܕܘ ܢܩܐ ܚܪܝܬܘ ܗܘܐ ܠܒܪܬܬܐ، ܘܒܪܬܬܐ ܥܡܪܐ 19 ܫܢ̈ܐ، ܪܫܐ ܟܬܘܐ ܥܡܪܐ 32 ܫܢ̈ܐ، ܘܪܫܐ ܥܒܘܕܘ ܠܗ ܥܡܝܗ، ܘܝܕܝܥܘ ܝܘ ܐܟܠܝܬܝܕܐ إنه ܗܝܐ ܡܢܝ ܡܡܐܝܕܘܢܐ ܠܫܠܛܘܢܘܬܘ ܕܣܘܪܝܐ ܝܘ. ܒܣ ܗܢܘ ܠܐ ܥܒܕ ܠܗ ܥܡ ܚܝܠܘ̈ܬܐ، يعني، ܡ ܓܦܢ ܐܘ ܡ ܝܦܢ ܐܘ ܥܡ ܝܣܪܝܠ، ܠܘ. ܥܒܕ ܠܗ ܥܡ ܫܠܛܘܢܘܬܘ ܕܣܘܪܝܐ ܕܟܬܝܘ ܦܠܩܘ ܡܢ ܣܘܪܝܐ. ܘܕܟܬܢܐ ܡܕܒܪܢܘܬܘ ܝܘܬܝܬܘ ܐܘܥܕܘ ܒܣܘܘܕܢܘ ܕܟܘܐ ܘܒܥܒܘܪܘ ܕܬܘܪܟܝܐ ܛܠܒ ܠܗ ܡ ܓܝܣܘ ܕܣܘܪܝܐ ܟܡܝ ܐܚܢܐ ܟܕ مدافعين ܥܠ سوريا. سوريا ܒܠܕܝܕܢ. ܢܩܐ ܕܟܡܫܓܘܠܝ ܗܘܟܐ ܡܥܢܬܐ ܒܪܬܬܐ ܠܐ ܚܛܝܦܐ، ܠܐ ܬܝܘ، ܠܐ ܥܒܕ ܠܗ ܥܡ ܚܝܠܘ̈ܬܐ ܢܘܟܪ̈ܝܐ ܐܘ ܡܕܐ. ܗܝܘ ܥܠ ܪܫܐ. ܦܐ ܥܘܕܘ ܟܕ ܐܬܝܢܐ ܠܣܡܝܪܐ، ܣܡܝܪܐ ܥܡܪܐ 19 ܫܢ̈ܐ، ܒܪܬܘ ܢܥܡܬܘ ܫܚܬܘ ܢܦܝܩܘ ܠܚܝܐ ܟܠܗ ܟܒܥܘ ܕܗܘܐ ܠܗ ܕܘܟܬܘ ܒܚܝܐ، ܝܥܢܝ ܒܥܒܘܕܘ ܒܡܕܒܪܢܘܬܘ ܛܡܘ ܐܘ ܒܚܝܐ ܛܡܘ ܐܟܢܫܝܘܝܐ، ܘܕܡܥܕܪܘ ܐܝܩܪܬܝܕܐ ܣܬܢܐ ܒܥܒܘܕܢܘ ܕܝܕܐ. ܟܚܙܝܢܐ ܡܣܟܠܗ ܘܡܚܬܐ ܒܩܕܘܠܗ كمان ܗܘܟܐ ܬܗܡܐ. ܦܐ ܗܬܐ ܝܕܥܬܘ ܝܘ ܒܐܬܪ̈ܘܬܢܐ ܕܡܕܢܚܘ، إنه ܬܗܡܐ رأسا ܡܚܬܬ ܠܗ إنه ܟܥܒܕܬ ܥܡ ܒܥܠܒܘܒܐ. ܟܥܒܕܬ، يعني، ܟܘܬܐ ܠܒܘܠܝܢܐ ܢܩܐ ܕܗܘ ܢܘܫܘ ܟܡܣܟܝܠܗ، ܟܡܝ ܟܬܠܗ ܐܣܘܪܐ، ܐܝܘܡܐ ܕܩܪܘܒܘ ܕܠܒܢܢ، ܟܡܝ ܟܬܠܗ ܐܣܘܪܐ ܥܡ كتائب ܕܠܒܢܢ. ܘܒܬܪ ܦܐܫ ܟܡܝ ܟܬܠܗ ܐܣܘܪܐ ܥܡ ܝܣܪܝܠ. ܘܟܬܠܗ، ܗܢܝ ܢܐ ܐܬܗܡܬ ܝܠܝ ܟܡܚܬܢܐ. ܒܣ ܗܢܝ ܥܡܢ ܥܒܕܗ، يعني، ܒܪܬܘ ܥܡܪܐ 19 ܫܢ̈ܐ ܠܐ ܢܦܝܩܘ ܒܚܝܐ ܒܠܟܝ ܡܝ ܩܡܫܠܘ. ܘܟܡܝ إنه ܥܒܕ ܠܗ ܥܡ ܚܝܠܘ̈ܬܐ ܛܡܘ ܐܘ عميلة ܝܘ، ܟܕܡܐ ܟܡܝ ܒܠܫܢܘ ܥܪܒܘܝܘ، عمالة ܟܡܝ ܠܗ. ܠܐ ܡܪܗ طبعا عمالة ܥܡܢ، ܒܣ ܐܬܗܡܝܕܐ عمالة ܝܘ. طبعا ܗܬܐ ܒܐܘܪܚܘ ܠܘ ܪܫܡܘܝܘ ܡܛܢ ܠܝܕܥܬܬܐ ܐܡܘܪܝܐ. ܫܡܥܢ ܡܝܩܡ ܕܡܕܘܡܬ، ܒܣ ܣܝܡܢܐ annonce ܠܐ ܡܦܪܓܘܢܐ. ܡܦܪܓܘܢܐ ܡܝܩܪܐ ܥܒܪܘ ܘܗܘܘ ܝܐ ܠܒܘ ܝܐ like، ܡܒܪܒܙܘ ܐܝ ܬܚܪܙܬܬܐ. ܟܠ ܡܕܐ ܕܝܫܝܬܘ ܒܘ Facebook، ܒܘ YouTube ܬܘܪܐ ܐܝ ܬܚܪܙܬܬܐ، ܐܝ ܡܘܕܥܘܢܘܬܐ، ܐܘ ܛܝܒܢܘ ܡܝܒܪܒܙ ܡܘܛܐ ܠܓܠܒܐ ܢܘܫܐ. ܠܓܢ ܫܡܥܝ ܐܘ ܥܡܘ، ܐܟ ܟܘܪܡܢܓ ܡܢ ܟܘ ܣܝܡܝ ܒܓܘܙܪܬܘ ܒܘ ܥܡܝܕܢ. ܠܓܢ ܫܡܥܝ ܗܢܝ ܕܟܒܥܝ ܡܡܛܢ ܕܝܡܘܩܪܛܝܘܬܘ ܐܝ ܕܪܒܘ ܟܡܗܙܡܝ ܥܠܝܡܬܘ 19 ܫܢ̈ܐ، ܠܓܢ ܩܘܕܪܝ ܣܘܟܪܝ ܦܡܐ ܕܘ ܒܒܘ ܘܡܣܪܝ ܐܝܕܘܬܐ ܕܘ ܒܒܘ، ܘܡܣܬܥܡܠܝ ܠܗ ܟܕ سلاح مقابل ܕܘ ܒܒܘ. ܒܪܒܙܘ ܐܝ ܬܚܪܙܬܬܐ، ܦܠܓ ܠܗ، ܗܘܠܢ like ܒܘ YouTube، ܒܘ Facebook، ܠܓܢ ܡܘܛܐ ܐܝ ܡܘܕܥܘܢܘܬܬܐ ܠܘ ܥܡܘ. ܫܡܥܢ ܡܠܘܟ ܐܘ ܓܒܝ، ܐܘ ܡܫܠܘ ܒܪܘܝܘ، ܬܡܘ ܕܥܠܝܡܝܕܢ ܟܝܬܘ ܕܘ ܣܘܛܘܪܘ. ܗܝܐ، يعني، ܟܬܠܗ ܐܣܘܪܐ ܝܘܡܘܝܬ ܥܡܢܝ، ܥܡ ܚܝܠܢܝ ܕܟܝܬܘ ܬܡܘ. ܥܡܢ ܡܫܓܠܐ، ܠܐܝܟܘ ܡܛܝ، ܡܢ ܗܘܝ؟ ܡܫܓܠܐ، يعني، لأنه ܐܣܝܫ ܗܢܐ، ܐܣܝܫ ܕܐܢ ܢܝܫܐ ܕܡܫܕܪ ܠܗ ܒܬܪܐ، YPG ܘܗܢܝ ܡܫܕܪ ܠܗ ܒܬܪܐ، ܠܓܢ ܣܝܡܝ ܡܩܒܠܘܢܘܬܘ ܐܥܡܐ ܘܣܝܡܝ ܗܪܘܓܘ ܐܥܠܗ ܠܓܢ ܕܚܙܢ ܟܡܥܘܕܝ ܠܗ ܘܠܐ ܠܘ ܘܡܣܟܠܗ ܘܛܪܝܘܠ ܠܗ ܓܒܝܗ. ܡܫܓܠܐ ܥܡ ܪܝܫܘܢܘ ܕܐܣܝܫ ܕܓܘܙܪܬܘ ܐܘ ܕܓܪܒܝ ܡܕܢܚܘ ܕܣܘܪܝܐ. ܕܟܬܝܘ ܐܫܡܗ ܣܝܡܢ. ܣܝܡܢ ܕܗܘܐ ܥܝܢ ܕܦܪܨܘܦܘ ܝܠܝ ܡܫܓܝܘ ܠܗ ܥܡ سيدنا ܚܣܝܘ ܒܫܘܘܠܘ ܕܐܟܕܝܡܝܐ. سيدنا ܚܣܝܘ ܡܘܪܝܣ ܥܡܣܝܚ. ܗܘܐ نفس ܦܪܨܘܦܘ ܕܡܪ ܠܗ، ܟܕ ܢܛܪܝܬܘ ܐܥܠܝ ܬܪܝ ܬܠܘܬ ܝܘܡܐ، ܗܘܠ ܡܐ ܕܥܪܢܘ ܟܠܝ ܒܪܩܢܘ ܒܕܝܪ ܙܘܪܢܘ، ܗܘܠ ܡܐ ܕܥܪܢܘ ܠܓܘܙܪܬܘ ܕܚܙܝܢܘ ܡܓܕ ܣܡܢܘ، ܐܝ ܕܪܒܘ ܟܕ ܩܕܪܢܘ ܡܕܥܪܢܘ ܠܗ. ܒܬܪ ܡܐ ܐܬܝ ܚܝܘܨܘ ܥܠ سيدنا ܚܣܝܘ ܠܓܢ ܡܝ ܕܥܪܘ ܐܟܕܝܡܝܐ، ܐܘ ܕܥܪ ܒܢܝܘܢܘ، ܘܕܥܪܝ ܐܗܐ ܕܘܡܐ ܕܐܟܕܝܡܝܐ ܕܐܓܐ ܒܛܪܘܣ ܘܦܘ ܠܚܝܕܐ ܕܥܪܝ ܐܠܗ. يعني، ܗܢܘ ܦܪܨܘܦܢܘ ܐܫܡܗ ܣܝܡܢ، ܒܒܝܕܐ ܓܒܝ ܚܒܨܘܢܘ ܡܛܝ ܠܣܝܡܢܕ ܘܡܫܓܠܐ ܐܥܡܗ. ܘܗܘܐ ܐܘܢ ܢܩܐ ܫܓܝܠܐ ܥܡܗ، ܘܒܬܪ ܠܐ ܦܐܫ ܟܡܕܥܪ ܥܠ ܬܠܝܦܘܢܐ ܕܝܕܗ ܘܠܘ ܥܠ ܐܓܪ̈ܝܘܬܝܗ. ܡܫܝܐ ܠܗ ܣܬܢܐ ܥܠ ܕܪ̈ܒܘܢܐ ܐܚܪ̈ܢܐ ܥܠ ܕܟܬܘܐ ܡܫܠܘ ܕܐܗܐ ܐܣܘܪܐ، ܡܫܓܐ ܠܗ ܥܡ ܡܫܠܘ ܬܪܡܝܢܐ ܟܡܝܠܐ الأمن العام ܕܟܬܝܘ ܬܡܘ، ܠܬܘܐ موجود، ܡܩܠܒ ܠܗ ܐܘ ܡܫܕܪ ܠܗ ܠܓܢ ܡܫܓܠ ܥܡ ܚܕ ܡܡܫܠܐ ܬܡܘ ܐܫܡܗ ܚܘܣܝܢ. ܗܘܠ ܚܘܣܝܢ ܘܗܘܠ ܣܝܡܢܕ، ܟܕ ܬܢܝܢܐ ܐܢ ܫܡܘܢܬ̈ܐ. ܡܫܓܐ ܠܗ ܥܡ ܚܘܣܝܢ، ܚܘܣܝܢ ܥܝܢ ܕܡܝܕܗ ܡܪܗ ܠܗ ܐܝܓܕ ܚܙܝܢܐ ܐܨܒܘܬܘ ܡܢܝܗ ܘܓܕ ܡܫܓܠܝܢܐ ܘكذا، ܘܒܬܪ ܠܐ ܦܐܫ ܟܡܕܥܪ ܗܘ ܣܬܢܐ ܥܠ ܬܠܝܦܘܢܐ ܕܝܕܗ. ܡܫܓܐ ܠܗ ܥܡ سيدنا ܐܚܣܝܘ ܡܘܪܝܣ ܥܡܣܝܚ، ܡܪܗ ܠܗ إنه إذا ܩܕܪܬ ܗܬ ܣܬܢܐ ܡܥܕܪܬ ܒܫܘܘܠܢܘ، سيدنا ܡܘܪܝܣ ܥܡܣܝܚ ܡܪܗ ܠܗ، إذا ܗܬ ܡܫܠܘ ܕܐܗܐ ܐܣܘܪܐ ܠܐ ܢܦܩ ܡܝܕܗ ܥܡܘܟ، ܐܢܐ ܡܘ ܓܕ ܢܦܩ ܥܡܝ، ܐܢܐ ܣܬܐ ܒܠܟܐ ܠܐ ܢܦܩ ܥܡܝ ܡܝܕܗ. ܘܠܐ ܡܫܝܐ ܠܗ. ܘܐܨܒܘܬܘ ܦܐܫܘ ܗܘܟܐ ܡ1 ܠܚܓܡ ܚܠܩܝ ܠܗ ܘܗܢܘ ܡ1 ܒܝܪܚܘ ܐܕܝܘܡ 11 ܒܝܪܚܘ، ܘܗܘ ܥܠ ܕܟܬܘܐ ܡܫܠܘ ܕܐܗܐ ܐܣܘܪܐ، ܠܐ ܒܥܕ ܡܫܓܠ ܒܐܨܒܘܬܬ̈ܐ ܝܥܢܝ. ܒܣ ܐܨܒܘܬܘ ܓܕ ܡܦܪܘܣܘ، ܝܥܢܝ ܦܐܬ ܥܠ ܗܢܝ ܙܒܢܘ، ܦܡܛܝ ܠܢ ܐܛܝܒܘ ܘܫܪܐ ܠܗ ܡܦܪܘܣܘ ܘܚܕܡܐ ܡܛܝܘ ܠܢ، ܐܚܢܐ ܟܠܢ ܟܒܥܝܢܐ ܕܡܘܕܥܝܢܐ ܥܡܘ ܐܝܒܗ. ܝܥܢܝ ܗܬܐ ܟܡܐ ܗܘܝܘ ܒܡܐ ܡܘ ܡܝܕܗ ܟܝܦܝܘ، ܒܣ ܗܪܟܐ ܟܝܬܘ هدف ܣܬܐ، ܘܓܒܝ ܥܠ ܕܟܬܝܘ ܡܫܠܘ ܒܪܘܝܘ ܕܐܢܐ ܐܣܘܪ̈ܐ ܒܪܘܝܐ ܬܡܘ ܕܚܝܠܐ، ܕܘ ܣܘܛܘܪܘ، ܗܢܘ. ܠܐ ܟܡܚܙܐ ܠܗ، ܝܥܢܝ، ܠܝܬ ܠܗ ܣܘܟܘܠܘ ܐܚܪܢܘ، ܝܥܢܝ، ܠܐ ܝܒܢ ܡܚܬܝܢܐ ܠܗ غير ܒܣܘܟܘܠܢܘ، ܘܐܠܐ ܡܟܝܬܘ ܡܣܡ ܠܗ ܒܪܬܬ̈ܐ، ܠܘ ܣܡܠܐ، ܠܘ ܐܙܐ، ܠܘ ܐܬܝܘ، ܒܪܬܘ ܝܬܘܬܘ ܗܝ ܘܩܫܬܝ ܕܒܝܬܘ ܚܕ. ܘܝܬܘܬܘ ܒܒܫܝܪܝܝܘ. ܒܒܝܕܐ ܠܒܝܟܘܝܘ ܒܦܠܚܘܢܝܕܗ ܘܗܢܝܢܐ. ܦܡܣܡ ܠܗ ܒܪܬܬ̈ܐ حتى ܕܡܣܟܝ ܠܗ ܘܡܚܬܝ ܠܗ ܒܬܝܡܐ ܕܥܡܠܐ. ܠܐ ܟܡܦܗܘܡܘ غير إنه ܗܝ ܒܠܟܐ ܕܘܝܘ ܚܝܘܨܐ ܥܠ ܒܒܘ ܒܫܘܘܠܢܘ. ܒܣ ܒܝܘ ܡܢܝ ܟܘܐ ܡܚܝܘ غلبة ܒܓܘܙܪܬܘ ܒܩܡܫܠܘ، ܒܩܡܫܣܠܗ، ܡܝ ܚܣܪܐ ܕܬܘܪܟ، ܝܥܢܝ، ܐܚܐ ܕܝ ܥܠܝܡܬܬ̈ܐ، ܐܡܫܬܝܠܘܢܝܕܐ، ܐܟ ܟܘܪܡܢܓܢܐ، ܐܝ YPG ܝܘ، ܐܝ PYD ܝܘ، ܐܝ YPJ ܝܘ، ܘܐ ܓܪܘܦܐ ܕܐ ܬܪܘܪܝܣܬܢܝ ܟܠܗ مسؤول ܥܠ ܐܚܐ ܕܝ ܥܠܝܡܬܬ̈ܐ ܝܘ. ܪܡܚ ܠܟܦܐ ܣܝܡܝ ܡܦܩܝ ܡܝܕܗ ܕܡܝ ܒܘ ܡܚܝܘ ܬܘܪܟܝܐ ܡܐܬ ܦܠܢ، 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 ܡܚܬܝ ܥܠܝܡܬܬ̈ܐ ܣܬܐ ܩܘܛܠܝ ܠܗ، ܡܚܬܝ ܠܗ ܒܩܕܘܠܐ ܕܬܘܪܟ، ܗܬܐ ܣܬܐ غلبة ܥܒܪܬܘ ܒܘ احتمال، ܙܬܢ دائم ܟܘ ܣܝܡܝ هدفܘ ܥܡܝܕܢ. ܐܚܢܐ ܒܛܝܒܐ ܝܘܡ ܬܠܘܬܘ ܓܪܫ ܠܢ ܐܘ ܙܘܗܘܪܘ، ܟܝܒܐ ܬܘܐ، ܗܘܟܐ ܢܩܚܪܬܘ ܣܝܡܝ ܘܗܐ ܥܡܝܕܢ هدف، ܡܘܚܢ ܬܘܪܟܝܐ، ܡܝ ܚܣܪܐ ܕܥܝܬܘܬ̈ܐ، ܡܒܘܬ̈ܐ، ܡܒܢܝܘܢ̈ܐ ܕܟܘ ܥܘܝܫܘ ܥܡܝܕܢ ܘܣܝܡܝܘ ܥܡܝܕܢ هدف. ܗܢܐ ܣܬܐ ܗܘܟܐ ܡܝܕܗ ܝܘ، ܟܝܬ احتمال غلبة ܪܒܘ ܗܬܐ ܣܬܐ ܒܘܫ ܟܠܢܘ، ܠܐ ܕܡܝ ܥܓܒܢܘ ܕܗܘܟܐ ܡܝܕܗ ܪܢܝܘ منع ܠܘ ܬܘܐ ܒܬܪܐ. ܒܣ ܡܬ 1 ܒܝܪܚܘ ܗܢܝܐ ܠܗ ܙܒܝܛܐ ܠܗ ܗܘܟܐ ܡܗܙܡܐ ܠܗ ܫܡܥܢ. ܒܠܐ. ܘܓܒܝ ܗܘܠܥܕܘ، ܝܥܢܝ، ܡܢ ܘܝ ܘܐܝ ܥܠܬܘ ܕܟܠܝ ܗܘܠܥܕܘ، ܝܥܢܝ، ܗܝ ܣܬܐ ܚܕ، ܝܥܢܝ، ܗܝ ܬܡܘ ܚܕ ܦܠܚܘ ܝܘ ܒܣ ܟܝܬܘ حتى ܙܘܚܬܘ ܓܒܐ، ܝܥܢܝ، ܠܐ ܡܬܢܐ ܠܗ ܗܘܠܥܕܘ. ܝܥܢܝ، ܐܚܢܐ ܥܠܡܐ ܒܘܥܕ ܡܛܝ ܠܢ ܠܦ ܐܨܒܘܬܬ̈ܐ، ܝܥܢܝ، ܟܦܗܡܝ ܠܗ إنه ܕܘܟܬܐ ܕܓܒܝ ܚܕ ܡܫܠܘ ܕܐܣܘܪ̈ܐ، ܟܛܠܒܘ ܡܢܗ إنه ܡܝܩܪ ܐܐ ܐܣܘܪ̈ܐ ܕܟܣܡܐ ܥܡ ܡܫܠܐ ܒܕܘܟܘܬܐ ܐܚܪܢܐ. ܘܥܠ ܐܝܩܘܪܝܕܐ ܕܟܒܥܐ ܠܗ ܠܐ ܐܣܘܪܢܝ، ܓܕܘ ܒܗ ܐܝܩܘܪܘ ܠܐ ܘܥܕܐ ܕܟܡܝܬܗܘܐ ܐܝ ܒܝܗ. ܦܫܘܘܠܘ ܠܓܢ ܠܘܐ ܠܝܘܪܘ، ܦܓܛܪܠܢܐ إنه والله ܡܫܠܘ ܬܪܡܝܢܐ ܕܐܣܐܝܫ ܘܥܕ ܠܗ ܠܗ، ܦܓܕ ܢܘܛܪ ܥܠܗ، ܡܫܠܘ ܕأمن عام ܘܥܕ ܠܗ ܠܗ، ܓܕ ܢܘܛܪ ܥܠܗ، ܐܚܣܝܘ ܘܥܕ ܠܗ ܠܗ، ܓܕ ܢܘܛܪ ܥܠܗ. ܝܥܢܝ ܕܘܟܬܐ ܚܕ ܡܫܠܘ ܕܐܣܘܪ̈ܐ، إذا ܗܘ ܡܫܠܘ ܕܐܣܘܪ̈ܐ، ܒܐܣܘܪܝܕܐ ܠܐ ܟܡܘܛܐ ܠܡܝܕܐ، ܝܥܢܝ، ܐܘ ܠܐ ܟܢܘܛܪ، ܦܡܢܝܘ ܓܢܘܛܪ، ܐܢܘ ܫܐ ܓܩܝܡܝ ܕܟܠܝ ܚܕܘܕܐ ܢܩܝܘ. ܦܗܘ ܗܢܘ ܝܘ، بما أنه ܗܘ ܗܢܘ ܝܘ ܫܓܠܝܕܐ، ܒܠܟܐ ܫܘܓܠܢܘ ܕܝܕܗ ܓܛܪܐ ܠܗ إنه ܕܡܚܬ ܒܘܠܘ غلبة ܥܠ ܟܠ ܕܘܣܐ ܟܡܪܠܗ. ܒܣ ܐܛܝܒܘ ܓܡܬ ܠܗ ܝܘܡܘ ܬܪܝ ܬܠܘܬ ܐܪܒܥ. ܦܢܩܕ ܠܝܬ ܠܗ ܘܡܛܝ ܠܢ ܐܛܝܒܘ ܦܐܫ ܟܡܦܚܦܫܝܢܐ ܘܓܡܫܝܕܝܢܐ، ܡܛܝܢܐ ܠܝܕܥܬܬ̈ܐ ܕܗܘܠܢ. ܐܘܟܝ، ܫܡܥܢ، ܟܘܡܢܘ ܐܘܥܕܘ ܝܕܥܬܘ ܕܟܝܬܘ ܓܒܝܢܐ ܗܬܐ ܝܘ، ܝܥܢܝ ܐܘܥܕܘ ܐܝ ܥܠܝܡܬܬ̈ܐ، ܐܘܥܕܘ ܗܘܝܘ ܦܬܝܚܘ، ܐܚܢܐ ܓܡܠܚܩܝܢܐ ܠܗ ܠܓܝܪ ܕܘܟܘܬܐ، ܐܘܥܕܘ ܟܘܬܐ ܠܝ ܡܚܘܪܘܢܝܕܢ ܕܥܡܪܝ ܩܐ ܐܣܘܪ̈ܐ ܕܟܒܥܝ ܡܬܚܩܝ ܒܝܗܘܢ ܟܣܬܐ ܘܫܝܠܘ، ܓܡܠܚܩܝܢܐ ܠܗ ܠܓܠܒܐ ܕܘܟܘܬܐ، ܚܕܡܠܢ ܢܩܚܪܬܘ، ܐܝ مسؤولية ܕܝ ܥܠܝܡܬܬ̈ܐ، ܐܚܐ ܐܝܕܐ، مسؤول ܕܝܕܐ، ܐܟ ܟܘܪܡܢܓܝ YPG، PYD ܢܐ. ܒܣ ܠܐ ܒܣܢܟ ܒܠܚܘܕܗ. ܡܣܘܠ ܕܝܕܐ، ܐܕܝܘܡܐ ܗܢܘ، ܐܘ ܩܢܠ ܕܐ ܕܘܪܢܝܐ، ܐܘ ܛܝܒܢܐ ܠܟ ܚܘܙܝܬ ܠܗ، ܟܕ ܐܝ ܥܠܝܡܬܝܐ، ܐܝ ܪܫܐ، ܘܓܪܒܐ، ܓܝܪ ܛܝܒܣܬܐ ܠܟ ܚܘܙܝܬܢܗ. ܗܢܝ ܒܘܫܡܐ ܣܘܪܝܝܐ، ܒܣ ܒܐܝ ܐܓܢܕܐ، ܐܝ ܙܒܘܬܐ ܟܘܪܕܝܬܐ ܟܡܗܠܟܝ ܒܝܢ ܕܘ ܥܡܐ ܕܢ، ܘܐܚܢܐ ܐܝܢܐ ܩܬ ܟܗܓܡܝܬܘ ܥܠ ܕܘܪܢܝܐ، ܢܫܐ ܠܟ ܗܓܡ ܥܠ ܕܘܪܢܝܐ، ܝܐ ܥܠ ܓܝܪ ܓܒܐ، ܐܚܢܐ ܟܡܫܓܘܠܝܢܐ ܥܠ ܡܝܕܘܢܐ، ܥܠ ܐܝ ܚܝܢܐ ܕܟܣܝܡܝ ܒܝܢ ܕܘ ܥܡܢܐ. ܐ ܩܛܠܐ ܕܘ ܥܡܢܐ. ܐܡܐ ܐܬ ܟܣܝܡܝ ܟܒܫܐ ܥܠ ܡܠܬ، ܥܠ ܡܠܟܬܝܕܗ، ܐܬ ܟܡܗܙܡܝ ܐܢܐ ܒܢܬ̈ܐ ܘܐܢܐ ܒܢܝ̈ܕܐ ܘܓܪܘܦܢܐ ܟܣܟܪ ܥܝܢܐ ܘحتى ܟܒܐ ܠܓܝܬܝܡܝܬܐ ܕܠܐ ܟܒܫܐ ܘܠܐ ܩܛܠܐ ܕܘ ܥܡܢܐ ܒܝܢ ܕܘ ܥܡܐ ܕܢ ܒܘ ܠܫܢܐ ܣܘܪܝܝܐ. ܡܘܚܐ ܟܡܬܥܩܒܝܢܐ ܗܫ، ܐܘܥܕܐ ܟܒܚܘܙܘܟܘ ܚܝܪܝܬܘ ܒܐ ܩܢܠܢܝ، ܒܐ ܦܠܬܦܘܪܡܢܝ ܡܚܘܝܢܐ ܠܗ ܕܐ ܗܢܐ، ܕܐ ܟܘܪܕܝܐ، ܕܐ ܕܘܪܢܝܐ، ܐܘ ܛܝܒܢܐ ܠܟ ܚܘܙܝܬ ܠܗ. ܗܢܐ ܝܘ ܕܟܡܝܢܐ ܟܠ ܢܩܐ، ܠܐ ܫܩܨܐ ܕܟܡܝ ܟܗܓܡܝܬܘ ܥܠ ܕܘܪܢܝܐ. ܢܫܐ ܠܟ ܗܓܡ ܥܠ ܕܘܪܢܝܐ. ܒܣ ܡܢ ܕܡܝܢܐ، ܝܥܢܝ، ܗܢܝ ܕܟܡܝ ܐܘ ܡܝܕܢܐ ܡܢ ܕܡܝܢܐ؟ ܕܡܝܢܐ ܐܘ ܒܒܐ ܕܝ ܥܠܝܡܬܬܐ، ܐܘ ܓܒܝ ܛܪܕܘ ܡܪܥܐ ܬܘܕܝ ܕܡܗܙܡܟܘ ܐܝ ܒܪܬܝܕܝ، ܗܢܝ 10 ܝܘܡܐ ܟܙܒܛܝܬ ܠܗ ܥܠ ܠܐ ܬܡܕܐ. ܕܡܝܢܐ ܢܐ ܬܘܕܝ ܝܥܢܝ، ܕܡܝܢܐ ܬܘܕܝ ܥܠ ܕܡܗܙܡܟܘ ܐܝ ܪܫܐ، ܕܡܝܢܐ ܬܘܕܝ ܥܠ ܩܛܠܟܘ ܕܘܝܕ ܓܢܕܘ. ܡܚܠܟܘ ܥܝܣܐ ܪܫܝܕ، ܡܗܙܡܟܘ ܣܠܝܡܢ ܝܘܣܦ، ܝܥܢܝ ܡܢ ܕܡܝܢܐ؟ ܐܘ ܥܡܐ ܟܠܙܡ ܛܪܕ ܐܘ ܓܪܘܦܢܐ ܕܟܬܝܘ ܐܠܐ ܒܐܝܕܐ ܕܐ ܩܛܠܐ ܕܘ ܥܡܢܐ. ܚܕܡܠܐ ܐܚܢܐ ܕܥܪܝܢܐ ܬܘܒܐ ܡܕܐ ܚܬܘܢ ܩܚܪܬܘ، ܟܡܠܚܩܝܢܐ ܢܟܘ ܒܣ ܗܪܟܐ ܟܡܢܘ ܟܚܬܡܝܢܐ ܗܬ ܡܕܐ ܚܪܘܝܐ ܠܬܠܘܟ ܫܡܥܢ ܠܐܬܝ ܠܘܟ ܡܕܐ ܒܘ ܡܗܢܐ. ܠܝܬ ܡܕܐ، طبعا، ܐܡܐ ܒܘ ܥܝܕܢ ܕܟܬܢܐ ܛܡܘ ܘܥܕܠܢ إنه ܕܘܐ ܐܝܐ ܫܚܠܘܦܘ ܒܨܒܘܬܬܐ ܓܕ ܡܘܕܥܝ ܠܢ، ܘܒܣ ܡܘܕܥܝ ܠܢ، ܐܚܢܐ ܡܝ ܓܒܝܕܢ direct ܓܕ ܡܘܕܥܝܢܐ ܚܙܘܝܢܐ ܒܟܠ ܕܘܟܬܐ. ܐܘܟܝ، ܬܘܕܝ ܫܡܥܢ. ܦܪ̈ܓܢܐ ܡܝܩܪ̈ܐ، ܦܘܫܘ ܐܥܡܝܢܐ ܡܬܥܩܒܘ ܐ ܕܦܐ ܘܐ ܦܠܬܦܘܪܡܐ ܕܐ ܣܘܪܝܐ ܬܒܝ ܠܓܢ ܟܠ ܢܩܐ ܕܘܬܠܟܘ ܐܝ ܡܘܕܥܘܢܘܬܘ. ܢܩܐ ܚܪܬܘ ܗܘܠ ܕܘܬܐ ܡܢܟܘ ܡܒܪܒܙܝܬܘ ܐܝ ܬܚܪܙܬܬܐ ܟܬܘܝܐ ܛܘ، ܬܘܕܝ ܕܡܦܪܓܟܘ، ܦܝܫܝܬܘ ܒܫܠܘܡܐ.